ତ ଅଜୟ ଦେବଗନ ସାର୍ ବି ଆମର୍ ଲାଇନ୍ ଥି ଥିଲେ। ତ ଇନେ ମୋବାଇଲ ଚୋର୍ ଗୁଟେ ଧରା ପଡ଼ଲା, ଦେଖ ଆଗକେ ଭିଡିଓକେ। तू इसका जेब में क्यों हाथ डाल रहा था? ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ମହାକାଲ। ବାବା ରାମଦେବ। नमः पार्वती पते। हर हर महादेव। महाकाल महाराज के ଜୟ। ହ୍ୟାଲୋ ଫ୍ରେଣ୍ଡ, ଜୟ ଶ୍ରୀ ମହାକାଲ। ମୁଇଁ ସ୍ୱାଗତ କରୁଛେଁ ମୋର୍ ନୂଆ ଗୁଟେ ବ୍ଲଗ୍‌କେ। ତ ଆମେ ଆଜ୍ ବାହାରିଥିଲୁ ମହାକାଲ ଧାମ ଉଜ୍ଜୈନ। ଏକ୍ଚୁଆଲି ଆମର୍ ଟ୍ରେନ୍ ଥିଲା ଭୋର୍ 4 ବଜେ, ଲେକିନ୍ ଲେଟ୍ ହେଇଗଲା। ଆର୍ ଦିନର୍ 3 ବଜକେ ଆସ୍ଲା ଟ୍ରେନ୍। ଫାଇନାଲି ଆମର୍ ଟ୍ରେନ୍ ପହଞ୍ଚିଗଲା। ତ ଆମେ ସଭେ ବସିଗଲୁ ଟ୍ରେନ୍ ଥି। ତ ସଭେ ବସିଗଲୁ ଆପନା ଆପନା ସିଟ୍ ଥି। ମୋର୍ ନଜର ଥି ଗୁଟେ ପଡ଼ଲା, 3ରୁ 4 ବରଷ ହେବା ଗୁଟେ ପିଲାଟେ, ଯେନ୍ତା ଫ୍ରି ଫାୟାର ପବଜି ଥି ପୁରା ଗେମ୍ ଥି ମାତି ଯାଇଛେ, ଦେଖ କେନ୍ତା। ଏ ଅଞ୍ଜା। ଏ ଅଞ୍ଜା, ଏ ତ ରାତ ବେଶୀ ନି। ତ ଟିକେ ଦୂର ଆଗକେ ଟ୍ରେନ୍ ଯିବାର କି କେତେ ଭୟାନକ ବର୍ଷା ଆସଲା, ଦେଖ ଟିକେ ଭିଡିଓ ଥି ଦେଖି ପାରୁଥିବ। ୱାଇପର ନି ଚଲେଇ ଟିକେ। ଭୟାନକ ହଉଛେ ଲେକିନ୍ ନା। ରାତି ସଭେ ଶୁଇ ପଡ଼ିଥିଲା ଟାଇମ୍ ଥି ଗୁଟେ ଚୋର୍‌ଟେ ଆସଲା, ଶୁଭମ ଭଞ୍ଜାର ମୋବାଇଲକେ ଚୋରାବାର୍ ଲାଗି କୋସିସ୍ କଲା, ଲେକିନ୍ ଶୁଭମ ଭଞ୍ଜା ଚେତି କରି ତାହାକେ ଧରି ପକାଲେ। ବାକି କାଣା ହେଲା, ଆଗକେ ଭିଡିଓକେ ଦେଖ। कपड़े उपड़े चोरी है, झूठ बोलता है। चार चार कपड़ा पहन के यहाँ पे कपड़ा चोरी हो गया है बोल रहा है। पॉकेट में क्या रखा है? क्या क्या चोरी किया है? इतना बड़ा शरीर पकड़ो, मेहनत करो, पैसा कमाओ, तो फालतू वाला काम काहे के कर रहे हो? बदनाम हो रहे हो। और करोगे ऐसे काम? हाँ? ये कितना सब काम करने से अच्छा लगता है तुम लोगों को, और तो क्यों कर रहे हो? हाँ? कौन सा वीडियो का? और करेगा ऐसे गलत काम? हाँ? इतना बड़ा शरीर को कमाओ, खाओ, ए, नहीं, कमाओ, मेहनत करो भाई, ऐसे बस काम मत करो, ये सही काम नहीं है। देखो, तुम लोगों ले जाते परेशान होने वाला तो होता है तुम लोगों की वजह से। रोने से क्या फायदा होगा अभी? कान पकड़ो और कभी नहीं करेंगे ऐसे काम बोल के। मेहनत करेंगे, पैसा कमाएंगे। ତ ତାହାକେ ଆମେ GRPକେ ହ୍ୟାଣ୍ଡ ଓଭର କରିଦେଲୁ ଆଉ ଛାଡ଼ିଦେଲୁ। ତ ଫାଇନାଲି ଆମେ ସକାଲୁ ସକାଲୁ ପହଞ୍ଚି ଗଲୁ ମହାକାଲ ଧାମ ଉଜ୍ଜୈନ। ଏଟା ଆମର ଭୋଜି ଲୋକଟା ହচ্ছে। ପହଞ୍ଚି ଗଲୁ ଆମେ ମହାକାଲ, ଉଜ୍ଜୈନ ମହାକାଲ। ଏଖନ ମନ୍ଦିର ଆଗକେ ବାହାରୁଛୁ। ତ ପହେଲା ଆମେ ନାନୀ ବହୁ ମାନକେ ଅଟୋ ଥି ବଠେଇ ଦେଲୁ, ଆମେ ପଛେ ଆମୁ କହେଲୁ। ଜୟ ଶ୍ରୀ ମହାକାଲ। ତ ସେମାନକୁ ଛାଡ଼ିକରି ଅଟୋ ବାଲା ଆମକୁ ନେଇକେ ପଲେଇ ଆସଲା। ତ ଆମେ ବାହାରଲୁ ହୋଟେଲ ଦି ଆମର୍। ତ ଫାଇନାଲି ଆମେ ଆମର୍ ହୋଟେଲ ନେକେ ପହଞ୍ଚି ଗଲୁ। ଆମର୍ ହୋଟେଲର ନାଁ ଥିଲା ମହାକାଲ ପ୍ଲେସ୍। ମୋର୍ ଭଞ୍ଜା ତ ପୁରା ଲଙ୍କାପତି ଲଙ୍କେଶ୍ୱର ଲେଖେ ବସି ଦେଇଛନ୍। ତ ଆମେ ଟୋଟାଲ ଫ୍ୟାମିଲି ଥିଲୁ 13ରୁ 14 ଲୋକ୍। ତ ସେଥିର୍ଲାଗି ଆମେ ବଡ଼୍ ହଲ୍ଟେ ବୁକିଂ କରିଥିଲୁ, ଭିଡିଓ ଥି ଦେଖି ପାରୁଥିବ। ତ ଆମେ ପ୍ଲାନିଂ ବନାଲୁ କି ସଭେ ସେମ୍ଟା ପିନ୍ଧମୁ, ସେଥିର୍ଲାଗି ଆମେ ବାହାରି ଗଲୁ ଟି-ସାର୍ଟ ଘିନି କାଜେ। ଇଟା ଯେ ଦେଖୁଥିବ, ଇଟା ଭାରତ ମାତା ମନ୍ଦିର ଏ। ତ ଟି-ସାର୍ଟ ଆନିକରି ଆମେ ସଭେ ପିନ୍ଧିକରି ରେଡି ହେଇଗଲୁ, ଦେଖି ପାରୁଥିବ। ଠିକ୍ ଅଛି। ତ ସଭେ ରେଡି ହେଇକରି ଆମେ ବାହାରି ଗଲୁ ମନ୍ଦିର ଦର୍ଶନ କରି କାଜେ। ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ପହଞ୍ଚି ଗଲୁ ଆମେ ମହାକାଲ ଧାମ ନେ। ତ ଏଇଟା ଆମର ବାବୁଲୁ ଦାଦା ସାଙ୍ଗେ ଯାଉଛୁ। ଆଗାଡ଼େ ନନ୍ଦନ ଟାଇଗର। ଆଉ ଏଇଟା ମହାକାଲ। ହର ହର ମହାଦେବ। ଇଟା ଯେନ୍ ଦେଖୁଛ, ଭାରତ ମାତା ମନ୍ଦିର ଫ୍ରଣ୍ଟଟା ଏ। ତ ଆମେ ସେନେ ପହଞ୍ଚି କରି ଦେଖଲୁ ବହୁତ ଭିଡ଼ ଥିଲା, ଯେନ୍ଟା ଆମକୁ ଦର୍ଶନ କରବାର୍ ଲାଗି 4 ଘଣ୍ଟା 5 ଘଣ୍ଟା ଲାଇନ୍ ଥି ଖାଡ଼ା ହେଇ ଲାଗବା। ତ ବାକି ମନ୍ଦିର ବି ଆମକୁ ଦର୍ଶନ କରବାର୍ ଲାଗି ଥିଲା, ଆମକୁ ଟାଇମ୍ ନି ଥିଲା, ସେଥିଲାଗି ଆମେ VIP ticket ଗୁଟେ ଗୁଟେ ନେଇଗଲୁ ଆଉ ମନ୍ଦିର କେ ପ୍ରବେଶ କଲୁ। ତ ଆମେ ପହଞ୍ଚି କରି ଦେଖଲୁ ଯେ ଇ ଲାଇନ୍ ଥି ବି ବହୁତ ଭିଡ଼ ଥିଲେ, କାଏଁ ଯେ ଶ୍ରାବଣ ମାସ ଚଲୁଛେ, ସେଥିର୍ଲାଗି ବହୁତ ଭିଡ଼ ଅଛନ୍। ତମେ ଯଦି କେବେ ବୁଲବାର୍ ଲାଗି ଆସିକେ ଯେ ଚାହୁଁଛ, ଶ୍ରାବଣ ମାସ ଛାଡ଼ି କରି ଅଲଗା ଟାଇମ୍ ଥି ଆସ, ମନ୍ଦିର ନେ ପୁରା ଭଲସେ ବୁଲି କରି ପୁରା ଦର୍ଶନ କରି ପାରବ। ଲେକିନ୍ ଶ୍ରାବଣ ମାସେ ଦର୍ଶନ କରବାଟା କିଛି ଅଲଗା ମଜା ଏ। ତ ଫାଇନାଲି ମହାକାଲ ମନ୍ଦିର ହାଲକା ଟିକେ ନଜାରା ମିଲିଗଲା, ଦେଖିକରି ବହୁତ ଖୁସି ଲାଗଲା ଆମକୁ। ଇ ଦଦାକେ ଦେଖିକରି ମୋକେ ଏନ୍ତା ଲାଗଲା କି ଇ ଦଦାକେ ଆଗଲୁ କେବେ ଦେଖିଛେଁ। କେନ୍ଟାକେ କହୁଛ? ଇ ଦଦାକେ ଦେଖ, ଦେଖ। ଏ ଭାଇ, ଦେଖ, ଏ ଭାଇ, ଦେଖ, ଦେଖ, ଦେଖ। ଯଦି ଭାଇମାନେ ଜାନିପାରଲ କାହା ଲେଖେ ଦିଶୁଛେ, ହେଲେ ତାର୍ ନାଁକେ କମେଣ୍ଟ ଥି ସିଓର ଲେଖ। ନମୋ ପାର୍ବତୀ ପତେ। ହର ହର ମହାଦେବ। ମହାକାଲ ମହାରାଜ କି ଜୟ। ତ ଫାଇନାଲି ଆମେ ମନ୍ଦିର ଭିତରକେ ପ୍ରବେଶ କରି ପକେଇଥିଲୁ। ଏଟା ମନ୍ଦିର ଭିତରର ନଜାରା ଦେଖ। उज्जैन में हर रंग के दीवाने मिलेंगे। उज्जैन में हर रंग के दीवाने मिलेंगे। आपस में बड़े प्यार से बेगाने मिलेंगे। आपस में बड़े प्यार से बेगाने मिलेंगे। उज्जैन में हर रंग के दीवाने मिलेंगे। उज्जैन में हर रंग के दीवाने मिलेंगे। आपस में बड़े प्यार से बेगाने मिलेंगे। आपस में बड़े प्यार से बेगाने मिलेंगे। हर ओर से आते हैं दर्शन को सब भगत। हर ओर से आते हैं दर्शन को सब भगत। हर ओर से आते हैं दर्शन को सब भगत। मेरे बाबा महाकाल के दीवाने मिलेंगे। हाय, तुमसे मिलके दिल का है जो हाल क्या कहें, हो गया है कैसा ये कमाल क्या कहें। ଦେଖ, ମାଇ ଗୁଟେ କେତେ ଭିଡ଼ିଓ ଥି ସବୁ ଆଉଛେ, ରେକର୍ଡିଂ ହଉଛେ। ତ ମନ୍ଦିର ପୁରା ପରିକ୍ରମା କରି ସାରିକରି ଆମେ ଆସି ଯାଇଥିଲୁ ମନ୍ଦିର ବ୍ୟାକ୍ ସାଇଡ୍ ଦି। ତ ବ୍ୟାକ୍ ସାଇଡ୍ ଦି ଆସଲା ବାଦ ଦେଖଲୁ ଆମେ ଭଗବାନଙ୍କର ପ୍ରତିମୂର୍ତ୍ତି ମାନେ ସ୍ଥାପିତ କରାଯାଇଛେ ସେନେ। ତ ଇନେ ତ ବହୁତ ମୂର୍ତ୍ତି ମାନେ ସ୍ଥାପିତ କରାଯାଇଛେ, ଯେନ୍ଟା ସମୁଦ୍ର ମନ୍ଥନର ଗୁଟେ ମୂର୍ତ୍ତି କି ହଉ କି ଆଉ ବହୁତ ସବୁ ଅଛେ, ଯେନ୍ଟା ଭିଡ଼ିଓ ଥି ଆଗେ ଦେଖି। उज्जैन में हर रंग के दीवाने मिलेंगे। उज्जैन में हर रंग के दीवाने मिलेंगे। आपस में बड़े मारो, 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 जल्दी मारो, मारो। Side, side, side. आपस में बड़े प्यार से बेगाने मिलेंगे। आपस में बड़े प्यार से बेगाने मिलेंगे। हर ओर से आते हैं दर्शन को सब भगत। हर ओर से आते हैं दर्शन को सब भगत। हर ओर से आते हैं दर्शन को सब भगत। मेरे बाबा महाकाल के दीवाने मिलेंगे। ମୋର୍ ଶଶୁର ଯୋଗେଇ ଦେଇଛେ। तकदीर मुझे ले चल महाकाल के बस्ती में, ये उम्र ढल तकदीर मुझे ले चल महाकाल की बस्ती में। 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 ये उम्र गुजर जाए, ये उम्र गुजर जाए, ये उम्र गुजर जाए महाकाल की बस्ती में। तकदीर मुझे ले चल महाकाल की बस्ती में। मुझे ले चल महाकाल की बस्ती में। तकदीर मुझे ले चल। ଇଦେ, ଇଦେ, ଇଦେ। ଆରେ, ଆରେ, ଇଦି, ଇଦି, ଇଆଡ଼େ, ଇଆଡ଼େ, ଇଦି, ଇଆଡ଼େ। ଇଦେ, ଇଦି, ଇଦି। ତ ଇନେ ଦେଖଲୁ ଆମେ କି ପ୍ରସାଦ ମିଲୁଛେ, ତ ଯାଇକରି ଆମେ ପ୍ରସାଦ ଆନି ପକାଲୁ। ତ ପ୍ରସାଦ ଆନିକରି ଆମର୍ ବାବୁକେ ପହେଲା ଟିକେ ଖୁଏଇଦେଲୁ, ତାରପରେ ଆମେ ସଭେ ଟିକେ ଟିକେ ଖାଇଦେଲୁ। ତ ସେନୁ ଆମେ ପ୍ରସାଦ ଖାଇ ସାରିକି ଆସିକରି ଭାରତ ମାତା ମନ୍ଦିରରେ ଆମେ ଦର୍ଶନ କଲୁ। ଇଟା ଯେନ୍ ଦେଖୁଛ, ଇଟା ଇଣ୍ଡିଆର ମ୍ୟାପ୍ ଏ। ଇଣ୍ଡିଆର ମ୍ୟାପ୍ ଥି ଜଣା ଯାଇସି କି ଆମର୍ ଇଣ୍ଡିଆରେ କେତେଟା ଜ୍ୟୋତିର୍ଲିଙ୍ଗ ଅଛେ, କେନ୍ କେନ୍ ଜାଗାରେ, କେନ୍ କେନ୍ ଷ୍ଟେଟ୍‌ରେ ସବୁ ଇନେ ବତା ଯାଇଛେ। ଦେଖ, ଆମର୍ ଓଡ଼ିଶାର ଭୁବନେଶ୍ୱର ଲିଙ୍ଗରାଜ ମନ୍ଦିର ବି ଦିଆଯାଇଛେ। ଦେଖ, ନଦୀ, ପାହାଡ଼, ପର୍ବତ ସବୁ ଏଥି ଜଣା ଯାଇଛେ। ଦେଖ, ଦେଖି ପାରବ ଏଥି। ଇଟା ଯେନ୍ ଦେଖୁଛ, ଇଟା ଡମରୁ ବାଲା ସବୁ। ଆମର ଇଣ୍ଡିଆର 1500ଟା ଡମରୁ ବାଲା ଆଏବାର ଅଛେ, ଆଉ ଇନେ ବଜାବେ ଆମର ସନ୍ଧ୍ୟାରେ। ତ ସନ୍ଧ୍ୟାରେ ତ ଆମକୁ ରହବାର୍ ନିନ। ତ ଭିଡିଓ ଟିକେ ମୁଇଁ ତାର ଦେଖେଇ ପାରୁଛେଁ, ଦେଖି ପକଉଁ ଭିଡିଓ ଟିକେ ଆଗକେ। ତ ଫିର୍ ଭେଟ୍ ହେମା ଆମର୍ ନେକ୍ସଟ ଭିଡିଓ ଥି, ଯେନ୍ଟା କି ହେବା ଆମର୍ କାଲଭୈରବ ମନ୍ଦିରର। ତ ସେନେ କାଁ କାଣା ଚଢ଼ାହେସି, କେନ୍ତା ପୂଜା କରାହେସି, ସେ ଭିଡିଓ ଥି ସବୁ ଦେଖି ପାରବେ। ଏନ୍ତା ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ଆଉ ଲାଇକ୍ ଆଉ ସେୟାର କରବାର୍ ନି ଭୁଲବେ। ଫିର୍ ଭେଟ୍ ହେମା ନୂଆ ଭିଡିଓ ଥି। ଜୟ ଶ୍ରୀ ମହାକାଲ। ले लो हम ही को शरण में आए हैं।